ओम नमो भगवते वासुदेवाय। सप्तदशोऽध्याय। मैत्रेय उवाच। ब्रह्मा वचन देवगणे शुणिले कल्पित कारणे विधाता पादे प्रणमिले आनंदे निजपुरे गले। दितिंक शाप आज्ञा पाई पुत्रंक जन्मे से हुई। सतेब रस पूर्ण हेला बेनी बालक प्रसविला। से बेनी पुत्र जन्म काले निगम द्वंद्व अंतराले। घोर उत्पात भयंकर देखि कंपिले सुर नर। चर अचर अंगे मही कंपिला महाभय पाई। दैवा प्राय अष्ट दिगे दिशन्ति अनल संजोगे। भूमि उलुक ब्रज संगे समुद्र कंपिला तरंगे। एकिस बहई पवन उच्चे करई घोर स्वन। घोर प्रचंडे बात बळे वृक्षे उडिले अंतराळे। ध्वनि पूरिला दश दिश निबिड़ अंधार आकाश। ध्वनि पूरिला दश दिश निबिड़ अंधार आकाश। गगने जेते ज्योति थिले घोर तिमिर प्रकाशिले। गगने नदी सई पथ तेजे आकाश गला ग्रस्त। नदींक जल सुखी गला नदी तापंक प्रकाशिला। आकाशे चंद्र दिवाकर मंडल दिशे अंधकार। निर्घाते रथ घोष देले जेह्ने गरजई अंतराळे। भैरव गण पूर्व मुखे नाद करन्ति अति दुखे। करन्ति अति घोर स्वन तुंडे कि जल हुतासन। शृगाल श्वान आदि खरे नाद करन्ति अति घोरे। गंधर्वे सूर्य मुखे मिली कांदन्ति ऊर्ध्वे मुख तोली। भृखु पड़न्ते पक्षी गणे अरणे पशु घोर स्वने। मूत्र पुरीक्ष्य उत्सर्गन्ति पति पत्नी महाभीति। गाव दुहन्ते रक्तस्रावे गगने घोर नाद शुभे। आकाशे पुरी मेघमाळे प्रत्यह वर्षन्ति गहळे। भृंगेरा बन्ति शक्ति युक्ते वृक्षे पड़न्ति बिना बाते। आकाशे ग्रह गण मिली शून्ये चाहन्ति तारावळी। ग्रहे करन्ति घोर रण प्रखर दिशे अग्निकोण। उत्पात दिशे गुरुतरे प्रजाए कंपिले निर्भरे। सौनक आदि चारि भाई देखन्ति शून्य मार्गे रही। विश्व संसारे महाक्रासे सृष्टि प्रलय प्राय दिशे। एमंत कश्यप भुवने पुत्रे बढ़न्ति दिने दिने। स्वभावे कश्यप शरीर दिशई महाभयंकर। पर्वत प्राय दिने दिने बढ़िले कश्यप भुवने। शिरे किरीट हेममये उच्चे भुवने किबा क्षये। रंग बसने कटी माझे सुरंग मेखला विराजे। सर्वसु मन गदा हस्ते नृत्ये आसन्ति नाना पथे। गृहे मिलन्ति घोर नादे भूमिकम्पई बाजी पादे। हेमंत पुत्रंकर गति देखि कश्यप प्रजापति। नामकरण होम कला बेनी पुत्रंक नाम देला। ब्रज कठिन देखि रपु ब्रज कठिन देखि बपु ए बड़ हिरण्यकशिपु। अनुज चाहि देखि दक्ष कल्पिला नाम हिरणाक्ष।
ଦିନକୁ ଦିନ ମହାବପୁ ବଢ଼ିଲା ହିରଣ୍ୟକଶିପୁ। ତପେ ବ୍ରହ୍ମାଙ୍କୁ ସେବା କଲା ସ୍ୱଭାବେ ତେଜ ଅନର୍ଗଳା। ଗଦା ବୁଲାଇ ମହାରସେ ବେଗେ ଧାଇଲା ସେ ହରସେ। ଚାଳନ୍ତେ ରୁଣୁଝୁଣୁ ବାଜେ କୁସୁମ ମାଳା ଗଳେ ସାଜେ। କନ୍ଧେ ପକାଇ ଗଦାବର କିଏ ବା ଦେବା ପଟାନ୍ତର। ତାର ଗମନ ମନୋପମ ଦେଖି ପଳାନ୍ତି ରିପୁଜମ। ନିର୍ଭୟେ ବୁଲନ୍ତି ଜଗତେ ଦେବ ଦାନବ ଭୂମି ଗତେ। ଦେବତା ରିପୁ ପୁରୀ ଦେଖି ଭାଜିଲେ ତ୍ରିଦଶ ଉପେକ୍ଷୀ। ଆକାଶ ମାର୍ଗେ ଦେବମାନେ ଛାଡ଼ି ପଶିଲେ ଘୋର ବନେ। ବନେ ଲୁଚିଲେ ତାର ଦର୍ପେ ଗରୁଡ଼ ଭୟେ ଯେହ୍ନେ ସର୍ପେ। ସ୍ୱର୍ଗେ ବସିଲା ବେଗେ ଯାଇ ଦେଖଇ ସ୍ୱର୍ଗେ ଲୋକ ନାହିଁ। ଦେବତା ଇନ୍ଦ୍ର ରାଜା ତୁଲେ ସ୍ୱର୍ଗ ସମ୍ପଦ ଛାଡ଼ି ଗଲେ। ଦେଖିଣ ଇନ୍ଦ୍ରର ସମ୍ପଦ ଅନେକ କଲା ଘୋର ନାଦ। ମୁହୂର୍ତ୍ତେ ସ୍ୱର୍ଗପୁରେ ରହି ପୁଣି ମିଳିଲା ମଞ୍ଚେ ଯାଇ। ଅସୁର ବିଚାରଇ ମନେ ପଶିବି ବରୁଣ ଭୁବନେ। ମୋହର ପ୍ରାୟ ପଦ ବଳେ କେ ଅଛି ଅଛନ୍ତି ପାତାଳେ। ମୋହର ପ୍ରାୟ ପଦ ବଳେ କେ ଅବା ଅଛନ୍ତି ପାତାଳେ। ଏମନ୍ତ ମନେ ବିଚାରିଲା ଜଳଧି ମଧ୍ୟରେ ପଶିଲା। ସ୍ୱଭାବେ ବିଶ୍ୱରୂପ କାଏ ହସ୍ତିର ପ୍ରାୟେ ଅବଗାହେ। ଜଳେ ପଶନ୍ତେ ମହାସୁର କମ୍ପିଲା ବରୁଣର ପୁର। ଭାବିଲେ ଜଳଜନ୍ତୁମାନେ କେବା ମିଳିବ ତାର ରଣେ। ଏମନ୍ତ କହି ପଳାଇଲେ ଗଭୀର ଜଳେ ସେ ପଶିଲେ। ଏମନ୍ତ ବରୁଣ ଭୁବନେ ବହୁ ବରଷ କୋପ ମନେ। ଭ୍ରମଇ କରେ ଗଦା ଧରି କେ ତାରେ ସମର ଉଭାରି। ରାତ୍ରେ ଗମନ ଏକ ଦିନେ ମିଳିଲା ବରୁଣ ଭୁବନେ। ବୁଲଇ କରେ ଗଦା ଧରି ଘୋର ଶବଦେ ମହାବଳୀ। ମୁଁ ଏବେ ତୋର ଭୁବନରେ ରହିଲି ବହୁ ସଂବତ୍ସରେ। ତୁ ମୋତେ ଗଦା ଯୁଧ ଦେବୁ ନ ଦେଲେ ଭୁବନେ ନଥିବୁ। ଏମନ୍ତ ଶୁଣି ତା ବଚନ ଜଳଧିପତି ମହାଛନ। ନିରକ୍ଷ ଜନ ପ୍ରାୟ ହୋଇ କହଇ ଶିରେ କର ଦେଇ। ଭୋବୀର ରହି ଦିନା କେତେ ଶୁଣି ଦାନବ କୋପ ଚିତେ। ତୁ ଯୁଧ କର ମୋର ତୁଲେ ନୋହିଲେ ନଥା ଭୁବନରେ। ତୁ ଲୋକପାଳ ଶିରୋମଣି ତୋହର ମହିମା ନ ଜାଣି। ମିଳିଲି ତୋହର ସମ୍ମୁଖେ ସମର କର ଆତ୍ମା ସୁଖେ। ଧର୍ମଦାତାଙ୍କ ମଧ୍ୟେ ମେରୁ ବୀରମାନଙ୍କ ଦର୍ପ ଚୁରୁ। ମୋହର ଦର୍ପ ଏବେ ହର ସୁଖେ ରାଜୁଷି ଯାଗ କର। ଏମନ୍ତ ତାର ବାକ୍ୟ ଶୁଣି କୋପେ କହଇ ସାଧୁବାଣୀ। ତୁ ବୀର କହୁ ମୋର ହିତେ ମୁଁ ତୋତେ ବୁଝାଇ କେମନ୍ତେ। ତୁ ମହାବୀରଙ୍କର ବୀର ମୋ ବୋଲେ କୋପ ତୁ ନ କର। ଯେ ତୋର ତୁଲେ ଯୁଧ କରି ମିଳିବ ତୋତେ ଦୟା କରି। ତୋତେ ମାରିବ ସେ ସମରେ ତୁ ଶୁଣି ସଂଗ୍ରାମ ଯୁଧରେ। ତୋତେ ମାରିବ ସେ ସମରେ ତୁ ଶୁଣି ସଂଗ୍ରାମ ଭୂମିରେ। ଏ ରୂପ ବହିବୁ ଜଗତେ ତୋହର ପ୍ରାୟେ ଦୁଷ୍ଟ ଚିତେ। କହଇ ବିପ୍ର ଜଗନ୍ନାଥ ତୃତୀୟ ସ୍କନ୍ଧେ ଭାଗବତ। ଇତି ଶ୍ରୀମଦ୍ଭାଗବତେ ମହାପୁରାଣେ ପାରମହଂସ ସଂହିତାୟାଂ ବୈୟାସିକ୍ୟାଂ ତୃତୀୟ ସ୍କନ୍ଧେ ଅସୁର ବରୁଣପୁରେ ଯୁଦ୍ଧ ଆରମ୍ଭ ନାମ ସପ୍ତଦଶ ଅଧ୍ୟାୟ। ଓಂ ନମୋ ଭଗବତେ ବାସୁଦେବାୟ।